တၢင်းၶႃႈလႄႈ ၶဝ်ၵႂႃႇၾင်ႇလၢဝ်းပုၼ်ႉၼၼ်ႉၼႃႇ။ ႁူဝ်ၶမ်းၶဝ်ပႃးပုၼ်ႉ။ ထၢႆႇယႅၵ်ႉၼႃႇ ထၢႆႇ ဝႃႈ ၼေႃႈ ထၢႆႇဝီႇတီႇဢူဝ်ႇ လၢႆၼႃႇတီႇယိင်းၼႆႉ 11 မူင်း။ ၸဝ်ႈဢိူၺ်း။ ၾင်ႇပုၼ်ႉပဵၼ်ၾင်ႇလၢဝ်းၼႆႉ။ မၼ်းတေလိုမ်းၼႆႉ တေတူၵ်း။ ဢၼ်ၼႆႉပဵၼ်ၼမ်ႉၶူင်းၶႃႈ။ ဢၼ်ၼႆႉတေပဵၼ်ပႃႇႁိူဝ်း တႃႈႁိူဝ်း လုၵ်ႉတီႈၵဵင်းလႃႈ ၽႄႈလႄႈ ၶၢမ်ႈမိူဝ်းတီႈၾင်ႇလၢဝ်း။ ၵဵပ်းၽုင်ဝႆႉ ၽုင်လုၵ်ႈၼႆႉ။ လၢၼ်ႉတႃႈၶီႈလဵၵ်း။